ပေႃးလင်လဝ်ႈႁႆႈၼႃႇ ၵွင်ႈတူဝ်ယႂ်ႇမႃးၼႃႇၶႃႈ။ ၵွင်ႈတေပဵၼ်ၵႆႇမႄႈ ၵႆႇမႄႈၼႆႉတေပေႃးယႂ်ႇၼႃႇ ၵႆႇပေႃႈ။ ဝၼ်းၼႆႉ ၵႆႇလူင်းၺႃးလိူၼ်ႁႃႈယဝ်ႉ ႁႃႈလႂ်ၵေႃႈ ၵႆႇလူင်းၺႃး။ ၵိၼ်ၵႆႇလႆႈ ၺႃးလိူၼ်ႁႃႈလႄႈ လူင်းၺႃးလိူၼ် ၵႆႇဢွၵ်ႇလႄႈ ၺႃးလိူၼ်ႁႃႈလႄႈ ပျေႃႇၼႃႇလႄႈဝႃႈ။ မႃးတၢင်းတႂ်ႈၼႃႇ။